ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܝܥܝܐ. ܡܛܝܐ ܝܘܚ ܗܘܐ موضوع ܕ3 ܡܢ 6 5، ܚܫܒܢܬܐ ܕܡܫܘܚܬܐ ܕܙܘܝܬܐ، ܙܘܝܬܐ ܒܪܝܬܐ ܓܘ ܚܘܕܪܐ. ܐܡܝܪܢܝ ܙܘܝܬܐ ܒܪܝܬܐ ܐܢ ܐܝܬܠܢܝ ܬܪܝ ܬܪ̈ܝܨܐ ܡܬܩܛܥܢ̈ܐ ܝܠܗ ܕܠܐ ܚܘܕܪܐ ܘܬܦܝܩܐ ܝܠܗ ܓܘ ܚܕ ܢܘܩܙܬܐ ܒܪܝܐ ܕܚܘܕܪܐ، ܐܝܓܗ ܒܕܐܝܐ ܢܘܩܙܬܐ ܕܝܠܗ ܡܬܩܛܥܢ̈ܐ ܒܪܝܐ ܕܚܘܕܪܐ ܡܬܪܨܝ ܠܢ ܙܘܝܬܐ. ܐܢ ܒܥܝܢ ܦܠܛܢ ܡܫܘܚܬܐ ܕܐܝܐ ܙܘܝܬܐ، ܫܘܐ ܝܠܗ ܦܠܓܐ ܕܦܘܪܫܢܐ ܕܩܫܬܬܐ ܕܩܡ ܩܛܥܝ ܠܗ ܡܢ ܚܘܕܪܐ. مثلا ܐܢܐ ܬܪܝ ܬܪ̈ܝܨܐ ܕܝܗ ܐܝܢܝ ܝܢܐ ܩܫܬܬܐ ܕܩܡ ܩܛܥܝ ܠܗ ܡܢ ܚܘܕܪܐ؟ ܐܝܐ ܩܫܬܐ ܘܐܝܐ ܩܫܬܐ ܩܡ ܩܛܥܝ ܠܗ ܡܢ ܚܘܕܪܐ. ܚܙܝܐ ܝܘܚ ܢܦܠܐ ܒܝܢ ܐܠܥܐ ܕܝܗܝ، ܢܦܠܐ ܒܝܢ ܐܠܥܐ ܕܐܝܐ ܙܘܝܬܐ ܕܝܠܗ ܒܪܝܐ ܕܚܘܕܪܐ، ܕܝܠܗ ܬܪܝܨܬܐ ܡܢ ܦܩܬܐ ܕܐܢܐ ܬܪܝ ܬܪ̈ܝܨܐ. ܒܥܝܬܘܢ ܡܬܝܬܘܢ ܠܗ ܪܘܫܡܐ ܐܬܘܬܐ، ܒܥܝܬܘܢ ܚܕ ܪܫܐ ܫܪܝܬܘܢ ܠܗ ܕܘܙ ܝܠܗ. ܒܣ ܐܟܐ، ܐܚܢܝ ܣܢܝܩܐ ܝܘܚ ܐܟܐ، ܝܗܘܐ ܒܐܟܝ ܒܥܝܐ ܡܢܢܝ على طول ܡܫܘܚܬܐ ܕܙܘܝܬܐ، ܐܝܐ ܕܝܠܗ ܢܦܠܬܐ ܒܪܝܐ ܕܚܘܕܪܐ. ܘܝܗܒܠ ܗܘܐ ܠܢ ܡܫܘܚܬܐ ܕܬܪܘܝ ܩܫܬܬܐ ܕܩܡ ܩܛܥܝ ܠܗ ܡܢ ܚܘܕܪܐ. ܕܝܗ بالعكس، ܗܘ ܝܗܒܠܘܟ ܡܫܘܚܬܐ ܕܙܘܝܬܐ ܒܪܝܐ ܕܚܘܕܪܐ، ܒܥܝܐ ܡܫܘܚܬܐ ܕܚܕ ܡܢ ܕܐܢܐ ܩܫܝܬ̈ܐ ܕܝܠܗ ܩܛܝܥܐ ܠܗ ܐܢܐ ܬܪܝ ܬܪ̈ܝܨܐ ܕܝܠܗ ܬܦܝܩܐ ܒܪܝܐ ܕܚܘܕܪܐ. ܦܡܘ ܒܥܒܕܢ ܐܟܐ؟ ܗܪ نفس ܕܩܢܘܢ ܡܦܠܚܬ. ܡܫܘܚܬܐ ܕܙܘܝܬܐ ܒܪܝܬܐ، ܡܫܘܚܬܐ ܕܙܘܝܬܐ ܒܪܝܬܐ، ܝܥܢܝ 72، ܫܘܐ ܝܠܗ ܦܠܓܐ ܒܝܬ ܦܘܪܫܢܐ ܕܩܫܬܐ، ܐܝܐ ܩܫܬܐ ܒܪܝܬܐ ܓܘܪܬܐ، ܝܥܢܝ ܦܚܠܬܐ، ܐܝܐ ܩܫܬܐ ܓܘܪܬܐ ܒܨܪ ܐܝܐ ܩܫܬܐ ܙܥܘܪܬܐ. ܒܣ ܐܢܐ ܩܫܬܐ ܓܘܪܬܐ ܠܝܬ ܠܝ. ܕܐܟܝ ܡܦܠܛܢܗ؟ ܡܨܝܢ ܡܦܠܛܢܗ. ܡܢ ܡܘܕܝ ܡܦܠܛܢܗ؟ ܡܢ ܗܪ نفس ܕܩܢܘܢ. نفس ܕܩܢܘܢ، إذن ܙܘܝܬܐ 72 ܫܘܐ ܦܠܓܐ ܒܝܬ ܩܫܬܐ ܓܘܪܬܐ، ܚܠܝ ܚܫܒܚ ܠܗ، ܚܫܘ، ܩܫܬܐ، ܦܚܠܬܐ، ܩܫܬܐ ܓܘܪܬܐ ܩܛܥܬܐ ܝܠܗ ܣܡܟܬ. ܚܫܘ ܠܗ ܐܝܐ ܣܡܟܬ ܝܠܗ ܐܝܐ ܩܫܬܐ. ܣܡܟܬ ܕܪܓܐ. ܦܡܬܚ ܫܘܦܐ ܕܩܫܬܐ ܓܘܪܬܐ ܣܡܟܬ ܒܨܪ ܩܫܬܐ ܙܥܘܪܬܐ ܕܩܡ ܩܛܥܝ ܠܗ ܐܢܐ ܬܪܝ ܬܪ̈ܝܨܐ 40. ܨܘܦܐ ܒܬ ܡܨܥ ܡܚܚ، ܬܪܝ ܡܚܚ ܠܗ ܒܝܬ 27، ܫܘܐ ܚܕ ܒܝܬ ܕܐܝܐ ܩܫܬܐ ܦܠܛܐ ܗܪ ܣܡܟܬ ܒܨܪ 40، ܬܪܝ ܒܝܬ ܫܒܥܐ 14، ܬܪܝ ܒܝܬ ܬܪܝ ܐܪܒܥܐ ܘܚܕ ܚܡܫܐ، ܫܘܐ ܣܡܟܬ ܒܨܪ 40، ܦܪܩܢ ܡܢ 40 ܬܠܬ ܣܡܟܬ ܦܝܫܐ ܒܚܘܕܐ، ܦܝܬܪ 42 ܨܘܦܐ، ܦܦܝܫܐ ܣܡܟܬ ܫܘܐ ܟܡܐ؟ 94 ܕܪܓܐ. إذن، ܐܘܐ ܡܘܕܝ ܝܠܗ؟ ܡܫܘܚܬܐ ܕܩܫܬܐ ܕܒܥܝܐ ܗܘܐ ܠܗ. ܐܝܐ ܩܫܬܐ. ܡܫܘܚܬܐ ܕܩܫܬܐ ܣܡܟܬ. واضح ܝܠܗ؟ ܐܘ ܡܘܬܒܠܗ ܣܡܟܬ أصلا، ܐܢܐ ܠܐ ܡܘܬܝܬܢ ܓܘ ܪܫܡܐ. ܦܝܗܒܠ ܗܘܐ ܠܢ ܡܫܘܚܬܐ ܕܙܘܝܬܐ ܒܪܝܬܐ ܡܢ ܕܐܢܐ ܬܪܝ ܬܪ̈ܝܨܐ ܡܬܩܛܥܢ̈ܐ، ܝܗܒܠ ܗܘܐ ܠܢ ܡܫܘܚܬܐ ܕܩܫܬܐ ܙܥܘܪܬܐ، ܒܥܝܐ ܗܘܐ ܡܫܘܚܬܐ ܕܩܫܬܐ ܓܘܪܬܐ، ܕܝܢܦܠܐ ܒܝܢ ܕܐܢܐ ܬܪܝ ܬܪ̈ܝܨܐ ܡܬܩܛܥܢ̈ܐ ܒܪܝܐ ܕܚܘܕܪܐ. ܦنفس ܕܩܢܘܢ ܡܦܠܚܝܬܘܢ. ܬܐ ܚܕܝ ܫܩܠܚ موضوع ܕ6 6، ܐܝܬܠܢܝ ܩܛܥܐ ܬܪ̈ܝܨܐ ܘܚܘܕܪܐ. 6 6. ܦܪܬ 248. ܫܩܠܚ موضوع ܩܕܡܝܐ. ܡܦܠܚܬܐ، ܟܠ ܡܚܘܝܢܘܬܐ ܝܠܗ ܓܪܓ ܦܪܫܝܬܘܢ ܒܝܢܝܗܝ، ܟܠ ܡܚܘܝܢܝܬܐ ܕܐܟܝ ܗܘܐ ܪܘܫܡܐ ܕܝܗ، ܡܘܕܝ ܐܡܪܐ. ܡܝܬ ܠܢܝ ܡܚܘܝܢܝܬܐ، ܘܫܪܝܚ ܠܢܝ ܕܐܘܐ ܪܘܫܡܐ، ܗܡ ܚܙܝܬܘܢ ܠܗ ܩܡ ܛܘܦܣܐ ܚܕ، ܡܝܬ ܠܢܝ ܪܘܫܡܐ ܐܚܪܢܐ. ܡܘܕܝ ܝܠܗ ܒܐܡܪܐ ܡܚܘܝܢܝܬܐ ܬܪܝ ܩܛܥܢ̈ܐ ܓܘ ܚܘܕܪܐ؟ ܗܘ ܒܐܡܪܐ ܐܢ ܩܛܥ ܠܗܝ ܬܪܝ ܬܪ̈ܝܨܐ ܕܚܘܕܪܐ. ܐܝܬ ܠܢܝ ܐܢܐ ܬܪܝ ܬܪ̈ܝܨܐ، ܓܡܠ ܒܝܬ ܩܛܥܐ ܝܠܗ ܠܡܕ ܕܠܬ ܘܕܚܘܕܪܐ ܝܠܗ. ܣܟܡ ܥܠ ܟܠ ܡܢܝܗܝ ܬܪܝ ܩܛܥ̈ܐ ܬܪ̈ܝܨܐ. ܝܥܢܝ ܡܛܪܣ ܟܠ ܚܕ ܡܢܝܗܝ ܬܪܝ ܩܛܥ̈ܐ ܬܪ̈ܝܨܐ. ܝܥܢܝ ܐܘܐ ܬܪܝܨܐ ܩܛܥ ܠܗ ܐܘܐ ܬܪܝܨܐ، ܡܘܕܝ ܥܒܕ ܒܐܘܐ ܬܪܝܨܐ؟ ܓܡܠ ܕܠܬ ܐܘܐ ܬܪܝܨܐ ܩܡ ܩܛܥ ܠܗ، ܩܛܥ ܠܗ ܬܪܝ ܩܛܥ̈ܐ، ܓܡܠ ܗܐ ܘܗܐ ܘܒܝܬ. ܗܪ ܗܕܟ ܬܪܝܨܐ ܐܚܪܢܐ ܦܐܫ ܬܪܝ ܩܛܥ̈ܐ، ܠܡܕ ܗܐ ܘܗܐ ܘܕܠܬ. ܗܘܠܗ ܒܐܡܪܐ، ܬܪܝ ܩܛܥ̈ܐ ܬܪ̈ܝܨܐ، ܦܠܛܐ ܕܥܘܦܦܐ ܕܝܘܪܟܝܗܝ ܡܘܕܝ ܦܠܛܝ؟ ܫܘܝܐ. ܝܥܢܝ ܡܘ ܦܠܛܐ ܕܥܘܦܦܐ ܕܝܘܪܟܝܗܝ؟ ܝܥܢܝ ܐܢ ܡܚܐ ܠܝ ܗܐ ܘܓܡܠ ܒܝܬ ܩܛܥܐ ܐܚܪܢܐ ܕܝܗ ܡܢ ܕܐܘܐ ܗܪ ܬܪܝܨܐ، ܡܢ نفس ܬܪܝܨܐ، ܗܐ ܘܒܝܬ، ܦܠܛܐ ܠܝ ܫܘܐ. ܐܢ ܡܚܐ ܠܝ ܗܐ ܘܠܡܕ ܒܝܬ ܗܐ ܘܕܠܬ ܡܢ ܬܪܝܨܐ ܐܚܪܢܐ. ܝܥܢܝ ܬܪܝ ܩܛܥ̈ܐ لازم ܗܘܝ ܡܢ ܚܕ ܬܪܝܨܐ. ܗܐ ܘܠܡܕ ܡܢ ܗܐ ܘܕܠܬ. ܦܠܛܐ ܕܥܘܦܦܐ ܬܪܘܝ ܩܛܥ̈ܐ ܡܢ ܩܛܥܐ، ܡܢ ܬܪܝܨܐ ܩܕܡܝܐ، ܘܦܠܛܐ ܕܥܘܦܦܐ ܬܪܬܢܐ ܩܛܥ̈ܐ ܡܢ ܬܪܝܨܐ ܬܪܝܢܐ، ܡܘ ܦܠܛܝ؟ لازم ܫܘܝܐ. ܐܝܐ ܐܢ ܗܘܝ ܬܪܬܢܐ ܬܪ̈ܝܨܐ ܡܬܩܛܥܢ̈ܐ ܓܘܝܐ ܕܚܘܕܪܐ. ܒܣ ܐܢ ܬܪܝ ܬܪ̈ܝܨܐ ܗܘܝ ܡܬܩܛܥܢ̈ܐ ܒܪܝܐ ܕܚܘܕܪܐ، ܠܐ ܝܬܬ ܡܚܬ ܗܐ ܘܕܠܬ ܒܝܬ ܕܠܬ ܠܡܕ. ܝܥܢܝ ܐܘܐ ܩܛܥܐ ܒܝܬ ܕܐܘܐ ܩܛܥܐ. ܠܐ. ܡܚܬ ܗܐ ܘܓܡܠ، ܐܘ ܫܩܠܚ ܗܐ ܘܓܡܠ، ܐܘܐ ܩܛܥܐ، ܡܚܬ ܠܗ ܒܟܠܗ ܗܐ ܘܒܝܬ. ܟܠܗ ܗܐ ܘܒܝܬ. ܚܙܝܬ نفس القانون. ܗܐ ܘܓܡܠ ܒܝܬ ܗܐ ܘܒܝܬ، ܒܝܬ ܟܠܗ. ܗܪ ܗܕܟ ܫܘܐ ܦܠܛ ܠܝ ܡܢ ܗܐ ܘܕܠܬ، ܗܐ ܘܕܠܬ ܒܝܬ ܟܠܗ ܗܐ ܘܠܡܕ. إذن ܐܢ ܗܘܝ ܬܪܝ ܬܪ̈ܝܨܐ ܡܬܩܛܥܢ̈ܐ ܓܘܝܐ ܕܚܘܕܪܐ، ܟܠ ܬܪܝܨܐ ܦܐܫ ܬܪܝ ܩܛܥ̈ܐ، ܐܢ ܬܪܝ ܩܛܥ̈ܐ ܡܚܬ ܠܗ ܒܐܚܕܕܐ ܡܢ ܟܠ ܬܪܝܨܐ، ܡܘ ܦܠܛܝ؟ ܫܘܝܐ ܥܘܦܦܐ ܕܝܗ. ܝܥܢܝ ܗܐ ܘܓܡܠ ܒܝܬ ܗܐ ܘܒܝܬ، ܫܘܐ ܝܠܗ ܗܐ ܘܠܡܕ ܒܝܬ ܗܐ ܘܕܠܬ. ܒܣ ܐܢ ܗܘܝ ܐܢܐ ܬܪܝ ܬܪ̈ܝܨܐ ܡܬܩܛܥܢ̈ܐ ܒܪܝܐ ܕܚܘܕܪܐ، ܠܐ، ܠܐ ܝܬܬ ܡܚܬ ܩܛܥܐ ܗܐ ܘܕܠܬ ܒܝܬ ܕܠܬ ܠܡܕ. ܠܐ، ܡܚܬ ܗܐ ܘܕܠܬ ܒܝܬ ܟܠܗ ܗܐ ܘܠܡܕ. ܒܝܬ ܟܠܗ ܬܪܝܨܐ. ܗܐ ܘܓܡܠ ܒܝܬ ܟܠܗ ܬܪܝܨܐ ܗܐ ܘܒܝܬ. ܦܠܛܝ ܡܘܕܝ؟ ܫܘܝܐ. ܚܫܒܢ ܣܢܝܝ ܝܠܗ. ܕܐܬܚ ܠܛܘܦܣܐ ܕܝܢܝ، ܗܘ ܒܐܡܪܐ ܝܠܗ ܐܫܟܚ ܣܡܟܬ. ܣܡܟܬ ܡܘܕܝ ܝܠܗ؟ ܝܠܗ ܝܘܪܟܐ ܕܓܡܠ ܡܝܡ. ܓܡܠ ܗܠ ܡܝܡ ܟܡܐ ܝܠܗ. ܘܚܪܬܐ ܒܐܡܪܐ ܝܠܗ ܐܫܟܚ ܝܘܪܟܐ ܕܟܠ ܝܬܪܐ. طبعا ܐܢܐ ܓܡܠ ܕܠܬ ܝܠܗ ܝܬܪܐ، ܡܡܛܐ ܒܝܢ ܬܪܝ ܢܘܩܙܬ̈ܐ ܥܠ ܚܘܕܪܐ، ܠܐ ܥܒܪ ܓܘ ܩܢܛܪܘܢ، ܝܠܗ ܝܬܪܐ. ܗܪ ܗܕܟ ܕܠܬ ܠܡܕ ܝܠܗ ܝܬܪܐ. ܐܦ ܗܘ ܕܠܬ ܠܡܕ ܝܠܗ ܝܬܪܐ، ܒܥܝܢ ܦܠܛܚ ܠܗ ܝܘܪܟܐ ܕܝܗ. ܐܝܐ ܫܒܥܐ ܝܠܗ. ܕܐܬܚ ܐܡܪܢܝ ܠܦܘܬ ܡܚܘܝܢܝܬܐ ܕܬܪܝ ܩܛܥܢ̈ܐ ܓܘ ܚܘܕܪܐ، ܡܘ ܒܩܢܚ؟ ܡܝܡ ܓܡܠ، ܐܢ ܡܚܚ ܠܗ ܒܩܛܥܐ ܐܚܪܢܐ ܡܢ ܬܪܝܨܐ ܡܝܡ ܒܝܬ، ܫܘܐ ܕܝܬ ܐܬܚ ܠܗܘ ܬܪܝܨܐ، ܐܦ ܗܘ ܗܘܠܗ ܥܒܝܕܐ ܬܪܝ ܩܛܥ̈ܐ ܓܘܣ ܡܝܡ، إذن ܡܝܡ ܕܠܬ ܒܝܬ ܡܝܡ ܠܡܕ، ܡܢ نفس ܬܪܝܨܐ ܗܘܝ. ܬܪܝ ܩܛܥ̈ܐ ܡܥܦܦܚ ܠܗ ܒܚܕܕܐ ܡܢ نفس ܬܪܝܨܐ. ܐܦ ܐܟܐ ܬܪܝ ܩܛܥ̈ܐ ܡܥܦܦܚ ܠܗ ܒܚܕܕܐ ܡܢ نفس ܬܪܝܨܐ. ܡܘ ܦܠܛܝ؟ ܫܘܝܐ. ܡܝܡ ܓܡܠ، ܡܝܡ ܓܡܠ ܟܡܐ ܝܠܗ ܝܘܪܟܐ ܕܝܗ؟ ܣܡܟܬ. ܒܝܬ ܡܝܡ ܒܝܬ ܟܡܐ ܝܠܗ ܝܘܪܟܐ ܕܝܗ؟ ܬܡܢܝܐ. ܡܝܡ ܕܠܬ ܟܡܐ ܝܠܗ ܝܘܪܟܐ ܕܝܗ؟ ܐܪܒܥܐ. ܡܝܡ ܠܡܕ ܟܡܐ ܝܠܗ ܝܘܪܟܐ ܕܝܗ؟ ܫܒܥܐ. ܡܘ ܦܝܫܠܗ ܐܠܝ ܬܘܩܠܬܐ؟ ܬܐ ܫܪܝܢܐ. ܩܕ ܦܪܩܢ ܡܢ ܬܡܢܝܐ ܦܠܚ ܥܠ ܬܡܢܝܐ ܬܪܘܝ ܨܘܦ̈ܐ. ܬܡܢܝܐ ܦܠܚ ܬܡܢܝܐ ܚܕ، ܦܝܫܐ ܬܡܐ ܫܘܝܘܬܐ ܕܣܡܟܬ ܫܘܐ. ܐܟܐ ܐܝܬܠܝ ܩܕܡܬܐ ܥܠ ܐܪܒܥܐ ܚܕ، ܥܠ ܐܪܒܥܐ ܬܪܝ. ܫܒܥܐ ܦܠܚ ܬܪܝ ܝܠܗ 3.5. ܝܥܢܝ ܬܠܬܐ ܘܦܠܓܐ ܝܠܗ ܝܘܪܟܐ ܕܡܝܡ ܓܡܠ ܐܘ ܝܘܪܟܐ ܕܣܡܟܬ. ܦܠܛ ܠܢܝ ܝܘܪܟܐ ܕܣܡܟܬ، ܕܝܗ ܒܥܝܐ ܡܢܢܝ ܝܘܪܟܐ ܕܟܠ ܝܬܪܐ. ܐܢ ܐܬܝܢ ܦܠܛܢ ܝܬܪܐ ܕܠܬ ܠܡܕ. ܡܘܕܝ ܝܠܗ ܫܘܐ ܕܠܬ ܠܡܕ؟ ܬܪܝ ܩܛܥ̈ܐ ܝܠܗ. ܕܠܬ ܡܝܡ ܝܬܪ ܡܝܡ ܠܡܕ. ܕܠܬ ܡܝܡ ܐܪܒܥܐ ܝܠܗ، ܝܬܪ ܡܝܡ ܠܡܕ ܫܒܥܐ ܝܠܗ، ܦܐ ܦܠܛ ܝܘܪܟܐ ܕܐܘܐ ܝܬܪܐ 11. ܗܪ ܗܕܟ ܐܢ ܒܥܝܢ ܦܠܛܢ ܝܘܪܟܐ ܕܝܬܪܐ ܓܡܠ ܒܝܬ. ܓܡܠ ܒܝܬ ܐܦ ܗܘ ܬܪܝ ܣܗܡܐ ܝܠܗ، ܓܡܠ ܡܝܡ ܝܬܪ ܡܝܡ ܒܝܬ. ܓܡܠ ܡܝܡ ܣܡܟܬ ܝܠܗ ܕܝܢ ܦܘܠܛܐ ܠܗ ܝܥܢܝ 3.5. ܝܬܪ ܡܝܡ ܒܝܬ ܟܡܐ ܝܠܗ؟ 8. ܡܬܢ ܦܪܘܫܐ، ܡܙܝܕܢ ܣܝܦܪ ܘܡܓܡܥܢ. 5 ܦܪܘܫܐ ܒܨܠܐ 3 ܘ8، 11.5. 11.5 ܝܠܗ ܝܘܪܟܐ ܕܝܬܪܐ ܬܪܝܢܐ. ܗܕܝܐ ܒܬ ܐܬܚ ܠܛܘܦܣܐ ܒܝܬ. ܗܡܪܐ ܠܝ ܐܫܝܚ ܫܘܝܘܬܐ ܕܣܡܟܬ. ܣܡܟܬ ܡܘܕܝ ܝܠܗ؟ ܝܠܗ ܝܘܪܟܐ ܕܒܝܬ ܠܡܕ. ܝܠܗ ܝܘܪܟܐ ܕܒܝܬ ܠܡܕ، ܘܒܥܝܐ ܡܢܝ ܝܥܢܝ ܚܪܬܐ ܡܦܠܛܚ ܠܗ ܝܘܪܟܐ، ܦܚܠܬܐ، ܝܘܪܟܐ ܕܗܘ ܠܡܕ. ܐܢܐ ܬܪܝ ܬܪ̈ܝܨܐ ܡܐܟ ܕܐܢܝ ܝܠܗ، ܡܐܟ ܕܐܘܐ ܛܘܦܣܐ. ܐܘ ܡܐܟ ܕܐܝܐ ܡܚܘܝܢܝܬܐ ܕܬܪܝ، ܠܐ ܡܚܘܝܢܝܬܐ ܩܕܡܝܬܐ، ܕܠܐ ܡܘ، لأن ܬܪܝ ܬܪ̈ܝܨܐ ܐܝܟܐ ܝܠܗ ܡܬܩܛܥܢ̈ܐ؟ ܒܪܝܐ ܕܚܘܕܪܐ. ܦܠܐ ܫܩܠܬ ܐܘܐ قطعة ܒܝܕ ܕܐܘܐ قطعة، ܠܐ، ܐܡܪܢܝ ܐܘ قطعة ܒܝܕ ܟܠܗ ܬܪܝܨܐ. ܐܘܐ قطعة ܒܝܕ ܟܠܗ ܬܪܝܨܐ ܡܘܦܠܛܝ ܫܘܝܐ. إذن قانون ܡܘ ܦܐܫ ܠܐܟܐ؟ ܗܘ ܡܝܡ، طبعا ܣܢܝܩܚ بعدين ܟܬܒܚ ܠܗ قانون، ܗܘ ܒܝܬ ܥܠ ܗܘ ܠܡܕ ܫܘܐ، ܦܚܠܬܐ ܚܠܛ ܠܝ، ܠܐ، ܠܐ ܦܠܚ ܒܝܬ ܝܠܗ، ܗܘ ܒܝܬ ܒܝܕ ܟܠܗ ܬܪܝܨܐ ܗܘ ܠܡܕ ܫܘܐ ܗܘ ܡܝܡ ܒܝܕ ܟܠܗ ܬܪܝܨܐ ܗܘ ܕܠܬ. إذن ܣܢܝܩܬܢ ܠܝܘܪܟܐ ܕܟܠܗ ܗܘ ܕܠܬ ܟܡܐ ܝܠܗ، ܘܣܢܝܩܬܢ ܝܘܪܟܐ ܕܟܠܗ ܗܘ ܠܡܕ ܟܡܐ ܝܠܗ. ܕܐܬܝܢ ܡܦܠܛܢ ܠܗ ܒܚܘܕܝܗܝ. ܗܘ ܠܡܕ، ܬܪܝ ܩܛܥ̈ܐ ܝܠܗ ܗܘ ܠܡܕ، ܗܘ ܒܝܬ، ܝܬܪ ܒܝܬ ܠܡܕ. ܗܘ ܒܝܬ ܟܡܐ ܝܠܗ؟ 6، ܝܬܪ ܒܝܬ ܠܡܕ ܟܡܐ ܝܠܗ؟ ܣܡܟܬ. ܠܐ ܝܕܥܚ ܣܡܟܬ ܟܡܐ ܝܠܗ، ܦܒܫܒܩܚ ܠܗ ܝܘܪܟܐ ܕܗܘ ܠܡܕ ܝܠܗ 6 ܝܬܪ ܣܡܟܬ. ܝܘܪܟܐ ܕܗܘ ܕܠܬ ܝܠܗ ܗܘ ܡܝܡ ܝܬܪ ܡܝܡ ܕܠܬ. ܗܘ ܡܝܡ ܟܡܐ ܝܠܗ؟ 5، ܝܬܪ ܡܝܡ ܕܠܬ ܟܡܐ ܝܠܗ؟ 5، ܫܘܐ ܝܠܗ 10. ܕܐܬܝܢ ܡܚܠܦܢ ܓܘ ܕܐܝܐ ܬܘܩܠܬܐ. ܗܘ ܒܝܬ، ܗܘ ܒܝܬ ܟܡܐ ܝܠܗ؟ 6. ܒܝܬ ܗܘ ܠܡܕ، ܕܝܢ ܦܘܠܛܐ ܠܗ ܝܥܢܝ ܗܘ ܠܡܕ ܗܘܠܗ 6 ܝܬܪ ܣܡܟܬ. ܠܐ ܡܬܬ 6 ܝܬܪ ܣܡܟܬ. ܕܠܐ ܡܘ؟ لأن 6 ܚܕ ܒܣ ܦܝܫܐ ܡܚܝܬܐ ܒܣܡܟܬ، ܘܐܝ ܠܐ ܒܪܝܐ، ܡܚܝܬܐ ܝܠܗ ܒܬܪܘܝ ܣܚ̈ܐ ܒܝܕ 6 ܘܒܣܡܟܬ. ܫܘܐ، ܗܘ ܡܝܡ ܟܡܐ ܝܠܗ؟ ܗܘ ܡܝܡ 5، ܒܝܬ ܗܘ ܕܠܬ ܟܡܐ ܝܠܗ؟ ܗܘ ܕܠܬ ܕܝܢ ܦܘܠܛܐ ܠܗ ܝܥܢܝ 10. ܐܟܐ ܬܪܝ ܣܚ̈ܐ ܝܠܗ ܓܘ ܕܐܝܐ ܩܫܬܐ، ܬܪܝ ܦܝܫܝ ܡܚܝܐ ܒܝܕ ܕܐܝܐ 6. ܦܦܝܫܐ 6 ܒܝܕ 6، 36، ܝܬܪ 6 ܒܝܕ ܣܡܟܬ، 6 ܣܡܟܬ، ܫܘܐ 5 ܒܝܕ 10، 50، ܦܪܩܚ ܡܢ 36، ܒܨܪ 36 ܬܪܘܝ ܨܘܦ̈ܐ، ܦܦܝܫܐ ܠܝ ܬܡܐ 6 ܣܡܟܬ، ܫܘܐ 50 ܒܨܪ 36، ܐܝܬܠܢ 14. ܦܠܚ ܥܠ 6 ܬܪܘܝ ܨܘܒ̈ܐ. إذن 6 ܦܠܚ 6 ܚܕ، ܦܝܫܐ ܣܡܟܬ ܫܘܐ، ܐܝܒܗ 14 ܟܡܐ ܐܫܬܬ̈ܐ؟ ܐܝܒܗ ܬܪܝ، ܘܒܙܝܕܝ ܠܢ ܬܡܐ ܬܪܝ، ܦܦܝܫܐ ܐܝܬ ܩܕܡܬܐ ܥܠ ܬܪܝ ܚܕ، ܥܠ ܬܪܝ ܚܕ، ܦܝܫܐ ܬܠܬܐ، ܦܫܘܝܘܬܐ ܕܣܡܟܬ ܝܠܗ 2.3. ܦܫܘܝܘܬܐ ܕܣܡܟܬ ܝܠܗ 2.3. ܦܪܩ ܠܢ ܡܢ ܫܘܝܘܬܐ ܕܣܡܟܬ. ܒܥܝܐ ܡܢܢ ܡܘ ܐܚܪܢܐ ܡܦܠܛܚ ܡܢ ܐܠܗ ܕܝܗ؟ ܝܘܪܟܐ ܕܗܘ ܠܡܕ. ܐܡܪܢ ܝܘܪܟܐ ܕܗܘ ܠܡܕ ܝܠܗ ܬܪܝ ܩܛܥ̈ܐ. ܗܘ ܒܝܬ ܝܬܪ ܒܝܬ ܠܡܕ. ܗܘ ܠܡܕ ܫܘܐ، ܗܘ ܒܝܬ ܟܡܐ ܝܠܗ؟ 6. ܒܝܬ ܠܡܕ ܝܗܘܐ ܣܡܟܬ ܝܘܪܟܐ ܕܝܗ. ܘܣܡܟܬ ܟܡܐ ܦܠܛ ܠܗ؟ 2.3. إذن ܗܘ ܠܡܕ ܫܘܐ ܝܠܗ 6 ܝܬܪ 2، 8.3 ܝܠܗ ܝܘܪܟܐ ܕܗܘ ܠܡܕ. 8.3 ܝܠܗ ܝܘܪܟܐ ܕܝܗ. ܕܐܬܚ ܫܩܠܚ ܕܘܪܫܐ. ܕܘܪܫܐ. ܫܩܠܚ ܫܘܐܠܐ ܕܚܕ، ܕܘܪܫܐ ܕ6 6. ܦܪܬ 250. ܫܘܐܠܐ ܩܕܡܝܐ، ܐܫܟܚ ܫܘܝܘܬܐ ܕܣܡܟܬ ܘܝܘܪܟܐ ܕܟܠ ܡܢ ܬܪܝ ܝܬܪ̈ܐ. ܫܘܐܠܐ ܩܕܡܝܐ ܐܝܬܠܢܝ، ܚܕܟܡܐ ܐܝܬ ܓܠܛܐ ܓܘ ܟܬܒܐ ܕܣܘܪܬ ܐܠܗ ܕܝܗ، ܦܡܕܪܣܝܬܘܢ ܠܗ. ܐܝܬܠܢܝ 12 ܗܐ ܘܓܡܠ، ܐܘ ܝܬܪܐ ܗܐ ܘܓܡܠ، ܡܡܛܐ ܒܝܢ ܬܪܝ ܢܘܩܙ̈ܐ ܥܠ ܚܘܕܪܐ ܩܪܚ ܠܗ ܝܬܪܐ، ܘܝܬܪܐ ܐܚܪܢܐ ܐܝܬܠܢܝ ܡܝܡ ܠܡܕ، ܬܦܝܩܐ ܝܠܗ ܓܘ ܢܘܩܙܬܐ ܕܟܦ، ܡܬܩܛܥܢܐ ܓܘ ܢܘܩܙܬܐ ܕܟܦ. ܝܘܪܟܐ ܕܟܦ ܠܡܕ ܝܠܗ 4، ܝܘܪܟܐ ܕܗܐ ܘܟܦ ܝܠܗ 8، ܝܘܪܟܐ ܕܡܝܡ ܟܦ ܣܡܟܬ ܝܠܗ، ܐܝ ܗܘܠܗ ܟܬܝܒܐ ܡܝܡ ܓܘ ܟܬܒܐ ܕܣܘܪܬ، ܘܝܘܪܟܐ ܕܟܦ ܓܡܠ ܗܘ ܟܬܝܒܐ ܐܦ ܐܝ ܡܝܡ ܐܝ ܝܠܗ 3. ܕܐܬܚ ܠܦܘܬ ܩܢܘܢ ܐܘ ܡܚܘܝܢܝܬܐ، ܬܪܝ ܩܛܥ̈ܐ، ܐܘ ܬܪܝ ܩܛܥܢ̈ܐ ܓܘ ܚܘܕܪܐ. ܐܝܬܠܝ ܬܪܝ ܩܛܥܢ̈ܐ ܓܘ ܚܘܕܪܐ، ܗܐ ܘܓܡܠ، ܩܛܝܥܐ ܝܠܗ ܩܛܥܢܐ ܐܚܪܢܐ ܡܝܡ ܠܡܕ. ܩܛܝܥܐ ܝܠܗ ܐܚܕܕܐ ܓܘ ܟܦ. ܦܐ ܟܠ 12 ܦܝܫܐ ܝܠܗ ܬܪܝ ܩܛܥܬ̈ܐ. ܥܘܦܦܐ ܕܟܠ ܬܪܝ ܩܛܥܬ̈ܐ ܓܘ ܟܠ 12 ܡܘܕܝ ܗܘܝ؟ ܫܒܥܐ. ܐܝܕܢ ܕܐܡܪܚ ܟܦ ܗܐ ܒܝܬ ܟܦ ܓܡܠ ܫܘܐ ܝܠܗ ܟܦ ܠܡܕ ܒܝܬ ܟܦ ܡܝܡ. ܐܘ بالعكس، ܐܢ ܒܥܝܚ ܣܡܟܬ ܦܠܛܐ ܓܘ ܝܡܝܢܐ. ܟܦ ܗܐ ܟܡܐ ܝܠܗ؟ 8، ܒܝܬ ܟܦ ܓܡܠ ܡܢ نفس 12، 3، ܫܘܐ، ܟܦ ܠܡܕ ܟܡܐ ܝܠܗ؟ 4، ܒܝܬ ܡܢ نفس 12 ܐܝܬܠܢ ܟܦ ܡܝܡ ܟܡܐ ܝܠܗ؟ ܝܘܪܟܐ ܕܝܗ ܣܡܟܬ. ܦܪܩܚ ܡܢ 4، ܕܦܝܫܐ ܣܡܟܬ ܒܚܘܕܐ، ܦܠܚ 4 ܬܪܘܝ ܨܘܦ̈ܐ، ܥܠ 4 1، ܥܠ 4 1، ܐܦ 1، ܥܠ 4 1، ܥܠ 4 2، 2 ܒܝܬ 3 6، ܐܝܕܢ ܣܡܟܬ ܫܘܐ ܝܠܗ 6. ܦܘܠܛ ܠܝ ܫܘܝܘܬܐ ܕܣܡܟܬ، ܒܥܝܢ ܦܠܛܚ ܠܝ ܝܘܪܟܐ ܕܟܠ ܡܢ ܬܪܝ ܝܬܪ̈ܐ، ܝܥܢܝ ܝܘܪܟܐ ܕܝܬܪܐ ܗܐ ܘܓܡܠ ܟܡܐ ܝܠܗ ܘܝܘܪܟܐ ܕܝܬܪܐ ܡܝܡ ܠܡܕ ܟܡܐ ܝܠܗ. ܐܢ ܐܬܝܢ ܦܠܛܢ ܝܘܪܟܐ ܕܝܬܪܐ ܗܐ ܘܓܡܠ، ܫܘܐ ܝܠܗ ܗܐ ܘܟܦ، ܐܘܐ ܗܐ ܘܟܦ ܝܬܪ ܟܦ ܓܡܠ. ܘܫܘܐ ܝܠܗ 8 ܝܬܪ 3، 11. ܕܝܬ ܐܬܢ ܝܬܪܐ ܐܚܪܢܐ، ܡܝܡ ܠܡܕ. ܡܝܡ ܠܡܕ ܐܦ ܐܝ ܬܪܝ ܣܗܡܐ ܝܠܗ، ܟܦ ܡܝܡ ܝܬܪ ܟܦ ܠܡܕ. ܟܦ ܡܝܡ ܝܗܘܐ ܚܫܝܒܚ ܗܘܐ ܠܗ ܣܡܟܬ، ܣܡܟܬ ܟܡܐ ܝܠܗ؟ 6. ܝܬܪ ܟܦ ܠܡܕ ܟܡܐ ܝܠܗ؟ 4. 6 ܝܬܪ 4، 10. ܦܡܦܘܠܛ ܠܢܝ ܝܘܪܟܐ ܕܟܠ ܝܬܪܐ. ܕܐܬܚ ܗܕܝܐ ܐܝܬܠܢܝ ܡܚܘܝܢܝܬܐ ܐܚܪܬܐ، ܡܚܘܝܢܝܬܐ ܬܪܝ ܩܛܥܢ̈ܐ ܓܘ ܚܘܕܪܐ، ܐܦ ܐܝ ܛܘܦܣܐ ܕܬܠܬܐ. ܘܦܚܠܬܐ. ܠܐ، ܩܕܡ ܡܢ ܕܝܗ ܐܝܬܠܢܝ ܠܐ ܫܩܠ ܠܢܝ ܛܘܦܣܐ ܠܦܥܘܐ ܒܝܬ ܡܢ موضوع ܩܕܡܝܐ، ܫܩܠܚ ܐܦ ܗܘ ܛܘܦܣܐ ܠܦܥܘܐ ܒܝܬ. ܠܐ ܫܩܝܠܐ. ܫܩܠܢ ܫܘܐܠܐ ܚܕ. ܡܨܚ ܫܩܠܚ ܐܘ ܕ11، ܐܘ ܕ11، ܛܘܦܣܐ ܕܠܦܥܘܐ ܒܝܬ. ܐܘ ܦܚܠܬܐ، ܫܘܐܠ ܕ5. لأن 11 ܗܪ ܝܠܗ نفس ܕܐܘܐ ܛܘܦܣܐ. ܐܝܬܠܘܟܘܢ ܐܘ ܕ5، ܐܫܟܚ ܫܘܝܘܬܐ ܕܣܡܟܬ ܘܝܘܪܟܐ ܕܩܛܥܐ ܡܘܕܟܪܐ. ܫܘܐܠ ܕ5 ܒܥܐ ܝܘܪܟܐ ܕܩܛܥܐ ܒܝܬ ܪܝܫ ܘܫܘܝܘܬܐ ܕܣܡܟܬ. ܐܝܬܠܢܝ ܐܝܐ ܚܘܕܪܐ ܝܠܗ. ܐܝܬܠܢܝ ܐܢܐ ܬܪܝ ܬܪ̈ܝܨܐ ܡܬܩܛܥܢ̈ܐ ܝܠܗ ܠܚܘܕܪܐ، ܩܛܝܥܐ ܝܠܗ ܠܚܘܕܪܐ، ܓܒܐ ܕܪܝܫ ܘܛܝܬ ܘܓܒܐ ܕܨܕܐ ܘܢܘܢ، ܘܝܘܪܟܐ ܕܪܝܫ ܛܝܬ ܝܠܗ ܣܡܟܬ، ܢܘܢ ܨܕܐ ܝܠܗ 7، ܨܕܐ ܒܝܬ ܝܘܪܟܐ ܕܝܗ 6، ܛܝܬ ܒܝܬ ܝܠܗ 5، ܘܒܣ ܐܢܐ ܐܝܟܐ ܝܠܗ ܩܛܝܥܐ ܐܚܕܕܐ؟ ܒܪܝܐ ܕܚܘܕܪܐ. ܦܕܐܬܚ ܡܚܘܝܢܝܬܐ ܕܬܪܝ ܩܛܥܢ̈ܐ ܓܘ ܚܘܕܪܐ، ܐܟܐ ܓܘܝܐ ܕܚܘܕܪܐ ܐܡܪܢ ܩܛܥܐ ܒܝܬ ܩܛܥܐ ܬܡܡܢܐ ܕܝܗ، ܫܘܐ ܝܠܗ ܐܘܐ ܩܛܥܐ ܒܝܬ ܡܬܡܡܢ̈ܐ ܕܝܗ، ܘلازم ܬܪܬ ܩܛܥ̈ܐ ܐܝܟܐ ܗܘܝ؟ ܥܠ ܚܕ ܬܪܝܨܐ. ܕܝܗ ܐܢ ܗܘܝ ܡܬܩܛܥܢ̈ܐ ܒܪܝܐ ܕܚܘܕܪܐ ܡܘܚܐ ܫܩܝܠܐ قانون، ܒܝܬ ܛܝܬ ܒܬ ܡܘܕܝ؟ ܒܬ ܟܠܗ ܬܪܝܨܐ. إذن ܒܝܬ ܛܝܬ ܒܬ ܒܝܬ ܪܝܫ ܫܘܐ ܒܝܬ ܨܕܐ، ܐܘ قطعة ܙܥܘܪܐ، ܒܝܬ ܨܕܐ ܒܬ ܟܠܗ قطعة، ܒܬ ܒܝܬ ܢܘܢ. ܒܥܝܐ ܠܝ ܒܝܬ ܪܝܫ ܟܡܐ ܝܠܗ ܝܘܪܟܐ ܕܝܗ ܟܠܗ، لأن ܣܢܝܩܬܐ ܝܘܢ ܐܟܐ ܐܠܗ. ܒܝܬ ܪܝܫ ܫܘܐ ܒܝܬ ܪܝܫ ܚܡܫܐ ܝܬܪ ܣܡܟܬ. ܗܪ ܗܕܟ ܣܢܝܩܬܐ ܝܘܢ ܠܝܘܪܟܐ ܕܒܝܬ ܢܘܢ ܟܠܗ. ܒܝܬ ܢܘܢ ܬܪܝ ܩܛܥ̈ܐ ܝܠܗ، ܐܫܬܐ ܝܬܪ ܫܒܥܐ. ܟܡܐ ܦܝܫܐ؟ 13. ܕܐܬܝܢ ܡܦܠܚܢܗ ܐܟܐ. ܒܝܬ ܛܝܬ، ܝܘܪܟܐ ܕܒܝܬ ܛܝܬ ܟܡܐ ܝܠܗ؟ ܚܡܫܐ. ܒܬ ܒܝܬ ܪܝܫ ܕܝܗ ܩܡ ܦܠܛܚ ܠܗ ܚܡܫܐ، ܟܐ ܥܒܕܚ ܠܗ ܒܣܡܘܩܐ، ܚܡܫܐ ܝܬܪ ܣܡܟܬ. ܒܪܝܐ ܗܕܟܐ ܠܐ، لأن ܚܡܫܐ ܦܝܫܐ ܡܚܝܬܐ ܒܣ ܒܬ ܚܡܫܐ، ܗܘ ܡܢܕܝ ܓܠܛܐ ܝܠܗ، فلازم ܕܪܝܢܐ ܓܘ ܩܫܬܐ. ܡܘ ܐܝܬܠܝ ܠܐܟܐ؟ ܫܘܐ ܒܝܬ ܨܕܐ، ܒܝܬ ܨܕܐ ܟܡܐ ܝܠܗ؟ ܐܫܬܐ. ܒܬ ܒܝܬ ܢܘܢ ܟܠܗ ܟܡܐ ܝܠܗ؟ ܕܝܗ ܩܡ ܦܠܛܚ ܠܗ 13. ܚܡܫܐ ܡܚܝܬܐ ܝܠܗ ܒܬܪܬ ܢܣܚ̈ܐ ܡܚܝܢܐ، فܚܡܫܐ ܒܬ ܚܡܫܐ، 25، ܣܝܘܡܐ ܒܬ ܣܝܘܡܐ ܣܝܘܡܐ، ܚܡܫܐ ܒܬ ܣܡܟܬ، ܚܡܫܐ ܣܡܟܬ، ܫܘܐ ܐܫܬܐ ܒܬ ܬܠܬܐ، 18، ܐܫܬܐ ܒܬ ܚܕ، ܐܫܬܐ ܘܚܕ، ܫܒܥܐ. ܦܪܩܢ ܡܢ 25، ܒܨܪ 25 ܬܪܘܝ ܨܘܦ̈ܐ، ف25 ܒܨܪ 25، ܚܡܫܐ ܣܡܟܬ ܫܘܐ، ܬܡܢܝܐ ܒܨܪ ܚܡܫܐ، ܬܠܬܐ، ܫܒܥܐ ܒܨܪ ܬܪܝ، ܚܡܫܐ. ܕܐܬܝܢ ܓܕܡܢ ܥܠ ܚܡܫܐ، ܕܣܡܟܬ ܡܦܠܛܚ ܠܗ ܫܘܝܘܬܐ ܕܝܗ، ܦܠܛܐ ܣܡܟܬ ܫܘܐ، 53، ܐܢ ܦܠܓܚ ܠܗ ܥܠ ܚܡܫܐ، ܦܠܓܬܐ ܝܪܝܟܬܐ. ܚܡܫܐ ܦܠܓ ܚܡܫܐ ܚܕ، ܚܕ ܒܬ ܚܡܫܐ ܚܡܫܐ، ܒܨܠܝܐ ܬܠܬܐ، ܡܬܚ ܦܪܘܫܐ، لأن ܬܠܬܐ ܟܡܐ ܚܡܫܐ، ܦܚܠܬܐ ܩܡ ܦܪܘܫܐ، ܬܠܬܐ ܟܡܐ ܚܡܫܐ ܐܝܒܗ ܨܝܦܪ، ܡܬܚ ܦܪܘܫܐ، ܡܙܝܕܚ ܨܝܦܪ، ܐܝܒܗ ܐܫܬܐ، ܐܫܬܐ ܒܬ ܚܡܫܐ، 30، إذن 10.6 ܝܠܗ ܫܘܝܘܬܐ ܕܣܡܟܬ، ܝܥܢܝ ܝܘܪܟܐ ܕܪܝܫ ܕܠܬ، ܛܝܬ، ܝܘܪܟܐ ܕܪܝܫ ܛܝܬ ܣܡܟܬ ܝܠܗ. ܘܡܪܢ ܦܠܛ ܠܝ ܝܘܪܟܐ ܕقطعة ܡܘܕܟܪܐ. ܐܝܢܝ قطعة ܡܘܕܟܪܐ ܒܥܐ؟ ܒܝܬ ܪܝܫ. ܟܠܗ ܐܘܐ ܬܪܝܨܐ ܟܡܐ ܝܠܗ ܝܘܪܟܐ ܕܝܗ؟ إذن ܒܝܬ ܪܝܫ ܫܘܐ ܝܠܗ ܒܝܬ ܛܝܬ ܝܬܪ ܛܝܬ ܪܝܫ. ܒܝܬ ܪܝܫ ܫܘܐ ܒܝܬ ܛܝܬ ܟܡܐ ܝܠܗ؟ ܚܡܫܐ ܝܬܪ ܛܝܬ ܪܝܫ ܣܡܟܬ ܝܠܗ، ܟܡܐ ܡܦܘܠܛܐ ܠܢ ܣܡܟܬ؟ 10.6. ܡܙܝܕܢ ܦܪܘܫܐ ܟܣ ܚܡܫܐ ܘܡܙܝܕܢ ܨܝܦܪ، ܣܒܒ ܐܝܬܠܝ ܚܕ ܡܢܝܢܐ ܐܟܐ ܩܕܡ ܦܪܘܫܐ. ܒܝܬ ܪܝܫ ܫܘܐ ܨܝܦܪ ܘܐܫܬܐ، ܐܫܬܐ، ܦܪܘܫܐ ܒܨܠܐ ܚܡܫܐ ܘ10، 15. ܦܡܦܘܠܛ ܠܝ ܝܘܪܟܐ ܕܒܝܬ ܪܝܫ ܛܠܝܒܐ، ܘܡܦܘܠܛ ܠܝ ܗܪ ܗܕܟ ܫܘܝܘܬܐ ܕܣܡܟܬ. إذن ܐܢ ܗܘܐ ܠܝ ܬܪܝ ܬܪܝܨܐ ܡܬܩܛܥܢ̈ܐ ܓܘ ܚܘܕܪܐ، ܟܠ ܬܪܝܨܐ ܡܬܩܛܥܢܐ ܐܘ ܣܗܡܐ ܒܬ ܕܐܘ ܣܗܡܐ، ܫܘܐ ܝܠܗ ܐܘ ܣܗܡܐ ܒܬ ܕܐܘ ܣܗܡܐ. ܒܣ ܐܢ ܗܘܝ ܐܢܐ ܬܪܝ ܬܪܝܨܐ ܡܬܩܛܥܢ̈ܐ ܒܪܝܐ ܕܚܘܕܪܐ، ܐܘ ܣܗܡܐ ܕܝܠܗ ܒܪܝܐ ܒܬ ܟܠܗ ܬܪܝܨܐ ܡܢ ܬܪܝܨܐ ܩܕܡܝܐ، ܘܐܘ ܣܗܡܐ ܕܝܠܗ ܒܪܝܐ ܡܢ ܟܠܗ ܬܪܝܨܐ ܦܠܛܝ ܫܘܝܐ. ܚܫܒܢ واضح ܝܠܗ. ܕܐܬܚ ܗܕܝܐ ܫܩܠܚ موضوع ܕܬܠܬܐ، ܡܦܠܚܬܐ. ܛܘܦܣܐ، ܐܝܬܠܢܝ ܐܫܟܚ ܝܘܪܟܐ ܕقطعة ܕܡܓܝܫܢܐ ܓܡܠ ܡܝܡ. ܐܝܬܠܢ ܚܘܕܪܐ، ܐܝܬܠܢܝ ܐܘܐ ܬܪܝܨܐ ܝܠܗ، ܓܡܠ ܢܘܢ ܬܪܝܨܐ ܝܠܗ، ܓܡܠ ܡܝܡ ܡܓܝܫܢܐ ܠܚܘܕܪܐ ܐܘܐ ܬܪܝܨܐ. ܐܟܐ ܐܝܬܠܝ ܢܘܩܙܬܐ ܕܠܬ، ܝܘܪܟܐ ܕܐܘܐ ܐܪܒܥܐ ܝܠܗ، ܝܘܪܟܐ ܕܐܘܐ ܚܡܫܐ ܝܠܗ. ܡܘܕܝ ܝܠܗ ܒܐܡܪܐ ܡܚܘܝܢܝܬܐ؟ ܒܐܡܪܐ ܐܢ ܡܘܓܝܫ ܠܗ ܬܪܝܨܐ ܠܚܘܕܪܐ، ܦܐܝܬܠܝ ܐܝܐ ܚܘܕܪܐ ܘܐܝܬܠܝ ܡܓܝܫܢܐ ܠܚܘܕܪܐ. ܐܝܢܝ ܝܠܗ ܡܓܝܫܢܐ ܠܚܘܕܪܐ؟ ܡܝܡ ܗܐ ܘܘ ܡܓܝܫܢܐ. ܗܪ ܗܕܟ ܐܝܬܠܝ ܬܪܝܨܐ ܐܚܪܢܐ، ܘܩܛܥ ܠܗ ܬܪܝܨܐ ܐܚܪܢܐ. ܐܘܐ ܡܓܝܫܢܐ ܩܛܥ ܠܗ ܬܪܝܨܐ ܐܚܪܢܐ، ويقاطع الخضرة. ܓܒ ܓܡܠ ܘܒܝܬ. ܗܘܠܗ ܒܐܡܪܐ ܩܢܚ، ܡܘ ܒܩܢܚ ܡܢ ܕܐܝܐ؟ ܗܐ ܘܒܝܬ، ܗܐ ܘܒܝܬ، ܒܝܬ، ܒܝܬ ܓܡܠ، ܫܘܐ ܝܠܗ ܡܪܒܥܐ ܕܗܐ ܘܡܝܡ، ܡܪܒܥܐ ܕܗܐ ܘܡܝܡ. ܝܥܢܝ ܡܓܝܫܢܐ ܘܬܪܝܨܐ. ܩܛܥ ܠܗ ܚܕܕܐ ܒܪܝܐ ܕܚܘܕܪܐ. ܐܘܐ ܬܪܝܨܐ، ܐܘܐ ܬܪܝܨܐ ܩܛܥ ܠܗ ܓܘ ܚܘܕܪܐ. إذن ܐܝܬܠܢ ܬܪܝ ܣܗܡ̈ܐ ܡܢ ܕܐܘܐ ܬܪܝܨܐ. ܐܘܐ ܣܗܡܐ ܒܝܬ ܕܐܘܐ ܣܗܡܐ ܫܘܐ ܝܠܗ ܡܪܒܥܐ ܕܡܓܝܫܢܐ. ܫܘܐ ܝܠܗ ܡܪܒܥܐ ܕܡܓܝܫܢܐ. ܦܫܓܠܚ ܐܟܐ ܛܘܦܣܐ ܐܠܗ ܕܝܗ. ܐܘܐ ܝܠܗ ܡܓܝܫܢܐ، ܦܬܘ ܡܪܒܥܐ ܕܡܓܝܫܢܐ، ܫܘܐ ܓܡܠ ܕܠܬ ܒܝܬ ܕܠܬ ܢܘܢ. إذن، ܐܘ ܒܥܐ ܡܢܝ ܝܘܪܟܐ ܕܓܡܠ ܡܝܡ. إذن، ܓܡܠ ܡܝܡ ܡܪܒܥܐ، ܫܘܐ ܓܡܠ ܕܠܬ ܒܝܬ، ܦܚܠܬܐ، ܗܐ ܘܒܝܬ، ܒܝܬ ܗܐ ܘܓܡܠ، ܒܝܬ ܟܠܗ، ܒܝܬ ܟܠܗ، ܒܝܬ ܗܐ ܘܓܡܠ. ܝܥܢܝ ܐܘ ܣܗܡܐ ܙܥܘܪܐ ܒܝܬ ܟܠܗ ܬܪܝܨܐ. ܦܚܠܬܐ، ܚܠܛ ܠܝ. إذن، ܓܡܠ ܕܠܬ ܒܝܬ ܟܠܗ ܬܪܝܨܐ ܓܡܠ ܢܘܢ. ܐܘܐ ܝܐܡܪ ܩܢܘܢ. ܓܡܠ ܢܘܢ ܟܠܗ ܠܝܬ ܠܝ، ܦܠܛܢܗ، ܓܡܠ ܢܘܢ ܫܘܐ ܝܠܗ ܓܡܠ ܕܠܬ ܝܬܝܪ ܕܠܬ ܢܘܢ. ܘܓܡܠ ܢܘܢ ܫܘܐ ܝܠܗ ܐܪܒܥܐ ܝܬܝܪ ܚܡܫܐ، ܬܫܥܐ. ܕܐܬܝܢ ܡܦܠܚܢ ܩܢܘܢ، ܐܢܐ ܒܥܝܢ ܝܘܪܟܐ ܕܡܓܝܫܢܐ ܓܡܠ ܡܝܡ، ܟܠܗ ܡܪܒܥܐ، ܫܘܐ ܓܡܠ ܕܠܬ ܟܡܐ ܝܠܗ؟ ܐܪܒܥܐ، ܒܝܬ ܝܘܪܟܐ ܕܓܡܠ ܢܘܢ ܟܠܗ ܬܪܝܨܐ ܝܠܗ ܬܫܥܐ. ܓܡܠ ܡܝܡ ܡܪܒܥܐ ܫܘܐ ܟܡܐ؟ ܐܪܒܥܐ ܒܝܬ ܬܫܥܐ، 36. ܫܩܠܚ ܥܩܪܐ ܡܪܒܥܐ ܐܝܬܠܗ ܬܪܘܝ ܨܘܒ̈ܐ ܩܕ ܦܪܩܚ ܡܢ ܡܪܒܥܐ، ܝܘܪܟܐ ܕܓܡܠ ܡܝܡ ܫܘܐ ܝܠܗ ܐܫܬܐ. إذن ܝܘܪܟܐ ܕܐܘܐ ܡܓܝܫܢܐ ܟܡܐ ܝܠܗ؟ ܐܫܬܐ ܝܠܗ. ܚܕܐ ܓܗܐ ܐܚܪܬܐ ܬܢܝܢܐ، ܐܢ ܗܘܐ ܠܢ ܡܓܝܫܢܐ ܠܚܘܕܪܐ ܓܒ ܢܘܩܙܬܐ ܕܓܝܫܬܐ، ܘܐܝܬܠܢ ܬܪܝܨܐ ܥܒܪܢܐ ܝܠܗ ܓܘ ܚܘܕܪܐ، ܒܣ ܬܦܩܐ ܝܠܗ ܥܡ ܡܓܝܫܢܐ ܒܪܝܐ ܕܚܘܕܪܐ، ܡܪܒܥܐ ܕܐܘܐ ܡܓܝܫܢܐ ܫܘܐ ܝܠܗ ܥܘܦܦܐ ܕܐܘܐ ܣܗܡܐ ܙܥܘܪܐ ܡܢ ܬܪܝܨܐ ܒܝܬ ܟܠܗ ܬܪܝܨܐ. ܒܝܬ ܟܠܗ ܬܪܝܨܐ. ܡܨܚ ܫܩܠܚ ܫܘܐܠܐ ܕܬܡܢܝܐ ܐܠܗ ܕܝܗ. ܫܘܐܠܐ ܕܬܡܢܝܐ. ܐܫܟܚ ܣܡܟܐ ܕܒܥܐ. ܐܝܬܠܢ ܐܘܐ ܡܓܝܫܢܐ ܝܠܗ ܘܐܘܐ ܬܪܝܨܐ ܝܠܗ، ܓܡܠ ܒܝܬ ܠܡܕ. زين، ܐܡܪܢ ܐܝܢܝ ܝܠܗ ܡܓܝܫܢܐ؟ ܡܓܝܫܢܐ ܐܘܐ ܝܠܗ. ܐܘܐ ܬܪܝܨܐ ܝܠܗ. ܡܪܒܥܐ ܕܡܓܝܫܢܐ، ܝܥܢܝ ܣܡܟܐ ܕܡܪܒܥܐ، ܫܘܐ ܝܠܗ ܠܡܕ ܒܝܬ ܒܝܬ ܟܠܗ ܬܪܝܨܐ ܠܡܕ ܓܡܠ. ܬܐ ܡܦܠܛܢ ܟܠܗ ܬܪܝܨܐ ܠܡܕ ܓܡܠ، ܠܡܕ ܓܡܠ، ܬܐ ܡܓܡܥܢ ܠܡܕ ܒܝܬ، ܬܪܝ ܢܩܛܬ̈ܐ ܕܝܗ، ܠܡܕ ܒܝܬ ܘܒܝܬ ܓܡܠ. إذن ܠܡܕ ܓܡܠ، ܐܘܐ ܬܪܝܨܐ ܟܠܗ ܝܘܪܟܐ ܕܝܗ ܟܡܐ ܝܠܗ؟ ܬܪܝ ܝܬܝܪ ܐܫܬܐ، ܦܠܛܐ ܬܡܢܝܐ. ܦܘܠܛ ܠܝ ܝܘܪܟܐ ܕܝܗ، ܡܚܠܦܢܗ ܓܘ ܬܘܩܠܬܐ. ܣܡܟܐ ܕܡܪܒܥܐ ܫܘܐ ܠܡܕ ܒܝܬ ܬܪܝ ܒܝܬ ܠܡܕ ܓܡܠ ܕܝܢ ܦܘܠܛ ܠܢ ܬܡܢܝܐ. ܬܪܝ ܒܝܬ ܬܡܢܝܐ، 16. ܫܩܠܢ ܥܩܪܐ ܡܪܒܥܐ ܐܝܬܠܗ ܬܪܘܝ ܨܘܒ̈ܐ، ܦܚܠܬܐ. ܣܡܟܐ ܫܘܐ ܥܩܪܐ ܕ16، ܐܪܒܥܐ. ܦܡܦܘܠܛ ܠܝ ܫܘܝܘܬܐ ܕܣܡܟܬ. ܘܫܘܝܘܬܐ ܕܣܡܟܬ ܝܠܗ ܝܘܪܟܐ ܕܐܘܐ ܡܓܝܫܢܐ. ܐܡܪܢ ܡܪܒܥܐ ܕܡܓܝܫܢܐ ܫܘܐ ܝܠܗ ܥܘܦܦܐ ܕܣܗܡܐ ܙܥܘܪܐ ܡܢ ܬܪܝܨܐ ܡܥܘܦܦܐ ܟܠܗ ܬܪܝܨܐ. ܦܦܪܩ ܠܢ ܡܢ موضوع ܕܚܘܝܢܝܬܐ ܕܬܪܝ ܩܛܥܐ ܓܘ ܚܘܕܪܐ. ܒܣܝܡܐ ܪܒܐ.